ତମେ ପାହାଡ କେତେ ଚଢିଛ? ପାହାଡ ଉପରକୁ କେତେଥର ଚଢିଛ? ୟା ଉପରେ ପୁରା ଉପରକୁ ଯାଇଛି। ପାହାଡ ଉପରକୁ କେତେଥର ଯାଇଛ? ଯେ ଭୋଜି କରୁ ଆସୁ କେତେଥର ଚଢିଛ? ପାହାଡ ଚଲା ଛିଡ ସେ ଆସିଲା ଛିଡ କେତେଥର ଚଢିଛ? ଏ ଯୋଉ ସୀତାକୁଣ୍ଡ ଅଛି ପୁରା ଉପରକୁ ଅଛି ସୀତାକୁଣ୍ଡ। ଯା ଚଢିଛ? ସୀତାକୁଣ୍ଡ ଅଛି ଉପରକୁ। ଏ ଯାନି ଗୋଡ ଖସିବ। ଚପଲ ଖୋଲିକି ବାଗେଇକି ଚଢିବ। ନାଇଁ ଖସିବନି, ଗୋଡ ଖସିବ। ତା ଉପରେ ସୀତାକୁଣ୍ଡ ଅଛି। ସିଡି ଅଛି ସୀତାକୁଣ୍ଡ। ସୀତାକୁଣ୍ଡ ଚାଲନ୍ତୁ ଦେଖିବା। ବର୍ତ୍ତମାନ ପାହାଡ ଚଢା ହଉଛି ସୀତାକୁଣ୍ଡ ଦେଖିବା ପାଇଁ। ଏପଟେ ଗଲେ ବା, ଏପଟେ ନା ଏପଟେ କରୁଛି ବା। ଚଢିବନି ମୋ ମୁଣ୍ଡ ଖାଇଗଲାଣି। ସେଠି ଖାଇକି ଆସିଲେ ସବୁ ଝଡ଼ିଯିବ। ଖାଇବା ସବୁ ଝଡ଼ିଯିବ। ଚଢି ପାରିବୁନି, ପଡିଯିବ ପଡିଯିବ ହାତ ପଡିଯିବ। ଦେଖନ୍ତୁ ଗୋଟେ ଛୋଟିଆ ଛୁଆ, 3 ବର୍ଷର ଛୁଆ କିନ୍ତୁ ପାହାଡ ଚଢିକି ଆସୁଛି। ଆଉ ଉପରେ ମନେ ମନେ ଚଢିକି ପଳେଇ ଯାଉଛି ଏକା ଏକା, ବିନା ସାହାରା ଏକା ଏକା ପଳେଇ ଆସୁଛି। ତାକୁ ପପକର୍ନ ଦେଖାଉଛି। ଖାଇଛୁ ଓହୋ ଖାଲି ହେଇଗଲା। ଏ ରହ ଆଗ ଯାନି ଆଉ ଚଢି ପାରିବନି, ପେସେନ୍ସ ନାହିଁ। ଏତେ ବଡ ପୁରା ପାହାଡ ଆମେ ଚଢି ପାରୁନି। ଖାଇବା ତାକୁ ଚଢି ଆଉ ଯିବାନି। ନାଇଁ ନାଇଁ ଆଉ ଯିବାନି, ଫେର ପୁରା ଉପରେ। ଏ ଯାନି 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 ଆଉ ଯାନି। ଓହୋ ଆଉ ଯାନି, ପୁରା ଥକିଗଲି। ସେଇପଟେ ଯାଇଥିଲେ ସୀତାକୁଣ୍ଡ ଦେଖିଥାନ୍ତି। ଏପଟେ କୋଉଠି ଆଗରେ ଆଉ କଣ ଚଢି ଯାଉଛି, ମନେ ମନେ ଚଢି ଯାଉଛି। ଇ ମାରୁ ଏ ପଡିବୁ।
ଏପଟେ ଏପଟେ ତ ପେଲୁଛୁ ବଡ ବହୁତ ଅଛି ତ କାଣ ଏଇଠି ତଳକୁ ଆସ ଏଇଠି ଏଇଠି ଗାଣ୍ଡୁ ଘୁଷୁରି ଘୁଷୁରି ଆସୁଛି। ଆରେ ସବୁଠୁ ଲମ୍ବା ବ୍ରିଜ ପରା जाने दे सन कौन होचे पड़े धीरे पड़ो केते केते सब पानी थिला ई बोल पइला सामा अरे पड़े से रोज किसी पानी में सब पदा रोसे घर ये जो कौन देखो ना पछ चलती ना मुझे चल अरे पछ पछ को चलती दे अन्न किस ना आगु से पछ चलती पड़वा घर के पछ पछ चल हमारा ये भोजी कर हाँ सब माने जैसे पिंडी जो जयदेव बाटिका है से भाया पिंडी कर भोजी करने अरे ये घर घर हो गला ये घर नाला सब घर हो गला भल सब घर हो गला किसी घर नाला ना ना घर नाला ये सब दी साइड रे भोजी करते दी साइड रे एपट साइड रे भोजी होता खाली ये घरटा भी नुआ है ये घर से घरटा नुआ है पूरा बड़ एरिया ना केबेठू आसना जाने ये घर है अनबा एपट घर सेपट घर
ଏଇଠି ହେଇପଡ଼େ ଆଉ ଏଇଠି ହେଇକି କରିଦେବ ନା ନା ଆଉ ଯାଇ ହବନି ଆଉ ଗୋଟେ ପାହାଡ଼ ଯେ ଆଉ ଯାଇ ହବନି ଏ ନା ସେ ନାଇଁ ଜାଣି ହଁ ଏଇ ମନ୍ଦିର ଉପରେ ମନ୍ଦିର ଗୋଟେ ଅଛି ଆଉ ଯାଇ ହବନି ପରେ କେବେ ଆସି ନଦୀ ନା ପାହାଡ଼ ନା ଗୋଡ଼ ହେଇଗଲାଣି चलो चल आस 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 एलिफेंट এইটা হচ্ছে তার ফার্স্ট মানে সেতবে এইগুলো সব আসলে এইটা হচ্ছে ফার্স্ট না এইটি ডঙ্গা লাগে লঞ্চ লাগে এইটি হ্যাঁ সেতবে এইটি লঞ্চ লাগে আসি କେତେ ପାଣି ମାନେ ଥିଲା ସବୁ ଶୁଖିଗଲାଣି ପଳେଇ ଏଇପଟେ ଆଉ କେହି ଆସୁନାହାନ୍ତି ଯାଉନାହାନ୍ତି ଏଇଟା ଆଉ କେହି ପଚାରୁନାହାନ୍ତି ହଁ ଆସେ ଆସେ ନାଇଁ ନାଇଁ ଚାଲ ଚାଲ पड़े चल आगु पड़ू वीडियो कंप्लीट हो मंकी देख के मंकी मंकी देखो देख नलको ऊपर के मंकी बस हाँ ये मंकी आओ देखी देखी कामुड़ तो बाहर अच्छी हवा आस आस पड़ा मैंगो मैंगो नहीं ऑरेंज पुदीना गोटे ऑरेंज गोटे आ कोन कोला गोटे मसाला देकी पुदीना मिक्स कहली मिक्स ना खाली पुदीना ना ना मु भी नहीं खाली पुदीना मते गोटे पुदीना मिक्स कर दियो एटा मिक्स करने ये मिक्स हो जाए और कोला मसाला तो बोला जी कोला मसाला दियो ए पुदीना मत दियो ए तू भी अरे मैंगो दियो मसलाटा तोर कौन मैंगो
এইটা অরেঞ্জটা ଅରେଞ୍ଜ ଅରେଞ୍ଜ ଆକୁ ଦେ ସାନ ଦେ ନେ ମା ଅରେଞ୍ଜ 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 ଧୀରେ ଧୀରେ ପକେଇଦେବ ମ୍ୟାଡ଼ାମ ଭିତରୁ ଆସନ୍ତୁ ଗାଡ଼ି ଆସୁଛି ହଁ ହଉ ମ୍ୟାଙ୍ଗୋ ସେପଟ ସାଇଡ୍ରେ ଅଛି ନା କଣ ଯେ ତୁ କଣ ପିଉଛୁ କଣ ପିଉଛୁ ଏবার 5 টাকা দেনা ଅରେଞ୍ଜ ଜୁସ୍ ফোন দিয়েছি নাই ହଉ ସିଏ ତାକୁ ଦଉଛି ଇଏ ତାକୁ ଦଉଛି ସିଏ ତାକୁ ଅରେଞ୍ଜ ଦଉଛି ଇଏ ତାକୁ ମ୍ୟାଙ୍ଗୋ ଦଉଛି আয়ু बीबी चल गाड़ी में चलो बीबी चल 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 गाड़ी में चलो चलो